መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም ሙተቅብላትነ ከፎ ህሌኩም። እግል ዮም ድሉይ ለህለ አክባር እግል ንቀድም እግልኩም ቱ፣ ከሰልፍ ለዐባይ ርእሱ። ወራታት ደሪስ ወአድረሶት ባጽዕ እግል አደቀቦት መትፋቀድ ትቀደመ። ዲብ ለትፈናተ ድወል ለነብሮ ኤረትርዪን 8 ማርስ ዐየደው። እት ምዴርየት ሽዕብ ዓፍየት ድዋር ልትከደም እቡ ሀላ። ዮም ዲብ ድዋራት ሕዱድ ዒራቅ ወሱርያ 18 ነፈር ምን ዒራቅ ቀተለው። ስዑድያ ዐውል ፐትሮላ እብ ሰበብ ገሽለት ቫይረስ ኮሮና ናቅስ። ምን አርእስ አክባር እት ተፋሲል አክባር። እት ምዴርየት ባጽዕ ወራታት ደሪስ ወአድረሶት እግል አደቀቦት እብ ዓመት ወእት ሄራር ድራሰት እብ ፍንቱይ ተቅዪር እግል ልምጸእ መትነዛም ናይ ኩለን መአሰሳት ክምሰል ተአትሐዜ እት ዮም 8 ማርስ እተ ገብአ እጅትማዕ ትሸርሐ። እተ እጅትማዕ እትለ ሰነት እለ ዐደድ ሐሊፍ 82.5 ምእታይት ክምሰል ዐለ፣ ምስለ ሐልፈት ሰነት ዲብ ልትጃገር ህዬ እብ 2.7 ምእታይት ክምሰል ወሰከ፣ ዐደድ አትካራም ድራሰት ህዬ እብ 2.2 ምእታይት ነቁስ ክምሰል አርአ ተውድሕ ዲብ ቀርብ፣ እሊ ስጁል ለሀላ ፍገሪት ለለአትናይት ምንማቱ፣ ሀመሌ ለኢተትሐዝዩ ወእግል ዝያድ ጅህድ ለደርግ ክምሰልቱ ተሐበረ። መስኡል መክተብ እተ ምዴርየት መምህር እስማዒል ሳልሕ እተ ለአስመዐ ከሊመት፣ አስክ እለ ስጁል ለሀለ ዐውቴ፣ ፍገሪት ናይለ ባቅዓት ደራሰ ወመድረሰት እግል አደቀቦት ገብእ ለጸንሐ ጅህድ ክምሰልቱ እንደ አሸረ፣ አደቀቦት ምስንዮት ደራሰ፣ ሙደርሲን ወዋልዴን እተ ለተትሐዜ ህደፍ እግል ትብጻሕ ነቲጀት ውቅል ሰበት ቡ፣ እብ ለትወቀለት ደረጀት ክምሰል ልትከደም እቱ አከደ። ሙሽተረከት ሐቆለ ወደው ንቃሽ፣ ለጅነት ዋልዴን፣ መዳርስ ወእዳሪን እብ ሕበር ለሸቁበ ገበይ እግል ትትከለቅ፣ ብቁዓም መባቅዓም ዋልዴን ወሙደርሲን አትናያት እግል ትግበእ እግሎም፣ ድዑፋት ለለርኡ ደራሰ እብ ዋጅብ እንደ ትሌለው አካዳምያይ ሰዳየት እግል ትግበእ እግሎም ለልብል ረአይ ቀደመው። ዐደድ ተሪፍ ወአትካራም ድራሰት፣ ባቅዓት ወፍገሪት ድራሰት እብ ኢፋሉታይ ክምሰል ሸምል ለሸርሐ፣ እት ፈርዕ ውዛረት ተዕሊም እቅሊም ቅብለት በሐር ቀያሕ መስኡል አሳስያይ ድራሰት መምህር ዐሊ አሕመድ፣ እግለ አስባብ አጊድ እንደ ለሌከ፣ ሻፍግ ሐል አኖከይ ወእተ ለተትሐዘ ደረጃት ባቅዓት እግል ብጽሐት መሻረከት ኩሉ ሙጅተማዕ እብ ዓመት ናይ ዋልዴን ወሙደርሲን ህዬ እብ ፍንቲት ምህም ክምሰል ተሐበረ። እት ምዴርየት ባጽዕ ምን ረውደት እስክ ካልኣይት ደረጀት ለትመደደ 28 መዳርስ ህለ። ዲብ ለትፈናተ ድወል ለነብሮ ኤርትርይን፣ 8 ማርስ እድንያይት አምዕል አወልድ አንሳት እብ ለትወቀለት ደረጀት ዐየደው። እብ አሳስ ምነ ትፈናተ አማክን ለበጽሐነ ሐብሬ፣ ኤርትርይን ስካን መልበርን፣ አውስትራልያ፣ አልቃህረ፣ ምስር፣ ቡተርታል፣ ፋልዳ፣ ፍራንክፈርት፣ ሽቱትጋርት፣ ዱዘልዶርፍ፣ ጊሰን፣ ቢሊፊልድ፣ ሙንሸን፣ ካይዘርስላውተር፣ ሃምበርግ፣ ኑረምበርግ፣ ፍራይቦርግ ወካስል አልማንያ፣ ጅደ ወሪያድ ስዑድያ፣ ጁባ ጅምሁርየት ግብለት ሱዳን፣ ናይሮቢ ኬንያ፣ ጆሃንስበርግ ግብለት አፍሪቅያ፣ ለንደን፣ በርሚንግሃም፣ ማንቸስተር፣ ኖቲንግሃም፣ ኮቨንትሪ፣ ሼፊልድ፣ ኒውካስል፣ ሊቨርፑል፣ ሊድሰን፣ ዐባይ ብሪጣንያ፣ እተ ክምሰልሁመ ስቶክሆልም፣ ስዌድ፣ ኦሮትከ እብ ጀሀቱ ለነዘመው መናሰባት፣ እግል ሕሽመት ለአምዕል ወመትሰባል ኤረትርያይት አዋልድ አንሳት እባ ለልርአ በራምጃት ንዩር ዐለ። ዲበ መናሰባት ከሊመት ወጠንያይት መሕበር አዋልድ አንሳት ኤረትርያ ዲብ ልትቀረእ፣ ሱፈራእ ናይለ ድወል፣ ቆንስልያት፣ ውቁላም ኬትበት፣ መስኡሊን ጃልየት ወሙጅተማዕ ሽኡን ኤረትርያ ዲበ ለአስመዐው ከሊመት፣ ኤረትርያይት ወለት አንሳይት እት ጅወ ወዐድ ወካርጅ ሕርየት ዲብ አምጽኦት ወእስትቅላል ዲብ ዕቅበት ምን ሰርጎሀ እስክ አርወሐተ ወአጀኒተ ለትባረዐት አሳስ ፈራሰት ኤረትርዩ ክምሰልተ፣ ዲብ አልምዖት ወጠንመ ዶር ዐቢ ተአገዴ ክምሰል ህሌ ሸርሐው። ህቶም እንደ አትለው 8 ማርስ እሊ ሕሽሞታት እሊ እንደ ተሐፈዘ፣ ዲብ አጅያል ሐዲስ እግል ልትወረስ ለተትፋቅድ አምዕል ክምሰልተ እንደ አሸረው፣ እብ ድራሰት ወምህነት ለአሳደረ ጂል እግል አትፋዝዖት ዲበ ገብእ ለህለ ጅህድ፣ ሙጅተማዕ እብ ዓመት ዶሮም እግል ለዓቡ ክምሰል ወጅብ አትፋቀደው። 8 ማርስ እብ ርምቅ አው ምን ዋጅብ ወለዐል እንዴ ኢገብእ፣ እብ ንዳል ወእብ ፍዕል ለተአከደ ሕቁቅ እግል ልዕቤ፣ አዋልድ አንሳት ሶተን ለሰምዐ ዲበ ዐባይ አምዕል ክምሰልተ ዲብ ልሸረሕ፣ እግል ኤረትርያይት ወለት አንሳይት እብ ክሉ ጃንብ እግል አደቀቦት ክሉ ዶሩ እግል ለአግዴ መትፋቀድ ቀርበ። ለዐያድ እብ ሰሚናራት እተ ክምሰልሁመ እብ ዓዳት ወፈን ለተለ ዐለ። ኤሪትሪን ስካን ሱዳን 8 ማርስ እድንያይት አምዕል አወልድ አንሳት ዶር ወመሻረከት ኤሪትርያይት አወልድ አንሳት እባ ለልርኤ እብ ናይረት ዐየደው። ዲባ ዲብ ሐለት ሰፋረት ኤሪትርያ ዲብ ካርቱም ለገብአ በርናመጅ መስኡል ሽኡን ሰፋረት ኤሪትርያ አሰይድ እብራሂም እድሪስ ዲባ ለአስመዐ ህግያ፣ ዶር ኤሪትርያይት ወለት አንሳይት እት አምጽኦት ሕርየት ወሐሸሞት እስትቅላል ተእሪክ ሰጅሉ ለህለ መሰጅሉ ክምሰልቱ እንደ ሐበረ፣ እብ ፈዓልየት ወመሳዋተን እግል ለአክዳ ለወደያሁ ንዳል ወለትረከበ ዐውቴ ደማነት እግል ተህሌ እሉ ወዲባ መጽእ ጂል እግል ልትዐዴ አትናየት እግል ሸባብ እበ ለትወቀላ እግል ልትከደም እቱ አትፋቀደ። ርኢሰት መሕበር ወጠን አወልድ አንሳት ኤሪትርያ እት ከርቱም ወድዋረ አሰይደ ኤደን ታደሴ እብ ጀህተ፣ 8 ማርስ ምነ እብ መናሰባት ለትትፋቀድ እተ ወለዐል አትያሙ ለህሌነ ሐዲስ ዘበን ተእሪክ ለትመደት ንዳል ለትበነ ህደፍ ወሕሽመት እንደ ሐፈዝነ እተ ለትወቀለት ደረጀት እስትቅላል እግል ንብጻሕ ቆልና ለነአተጅድድ ዲበ አምዕል ሰበት ተ፣ ለወዴናሁ ሄራር ረዪም ወታርፍነ ለህለ ብዙሕ ክምሰልቱ እንደ አመርነ፣ ተንዚምነ ወውሕደትነ ክማ ዲማ እንደ አተረድነ እብ ደረጀት ውቅል እግል ንክደም ክምሰል ወጅብ ሳደቀት እቱም። እተ መናሰበት መትወክለት ወኪል ወመስኡሊን መሓብር አወልድ አንሳት ሱዳን፣ መሕበር ምስንዮት ሸዐብ ኤሪትርያ ወሱዳን እተ ክምሰልሁመ ዐዙመት ለገብአት እሎም ጋሻ ሓድራም ዐለው። እት ምዴርየት ሽዕብ መዕያ ለአሰሳ ዓፍየት ድዋር እብ ርሒቡ እንደ ትከደመ እበ፣ እብ ነቃስ ነዳፈት ለለዐዴ ሕማማት እብ ዓመት ዐደድ ሞት እግሩዝ ህዬ እብ ፍንቲት ዲብ ነቅስ መጽእ ክምሰል ሀለ ትሸርሐ። እብ ሰበት አድመኖት ዓፍየት ድዋር ናይለ ምዴርየት እግል ናቀሾት እት ዮም 5 ማርስ ዲባ ለገብአ እጅትማዕ፣ ምዲር ምዴርየት ሽዕብ አሰይድ አቡበከር እብራሂም፣ እት መጃል ዕቅበት ዓፍየት ለገብአ ወራታት ለለአዳምዕ እግል ልግበእ፣ መዕያ ለአሳሱ ነዳፈት ድዋር ወመትነፍዖት ሐማም አሳስ ሰበት ቱ፣ እብ ለትወቀለ ተንዚም እግል ልትከደም እቱ ክምሰል ወጅብ አብርሀ። መስኡል መክተብ ውዛረት ዓፍየት እተ ምዴርየት ነርስ ዜናዊ ገብረድንግል እብ ጀህቱ፣ አስክ እለ ስርጉል ለሀላ አሽቃላት ነቲጀት ናይላ ውቁል መትበጋስ ወመሻረከት ስካን ክምሰልቱ፣ ምስለ ምን ወቅት ዲብ ወቅት ዲብ ለዐበ ለመጽአ አምር ወፈሀም ሸዐብ እንደ ትወሰከ እቱ፣ ለለህይባ ፍገሪት ህዬ ዲብ ትትወቀል ክም ገይስ ሸክ ክምሰል አለቡ ቱ ለሐበረ። እተ እጅትማዕ ብንየት መዕያ ለአሰሳ ነዳፈት ድዋር እብ ነቃሰት ነዳፈት ለመጽእ ሕማማት ዲብ ክርዓት እተ ክምሰልሁመ ሙጅተማዕ ዲብ ረዐዮት ወአድመኖት ሐማም እግል ልታብዖ ለወጅብ አግቡይ ለረከዘ ተእሂል ተህየበ። እት ደንጎበ ስካን ሰማን እዳረት ደዋይሕ ምዴርየት ሽዕብ አህምየት ለበርናምጅ እንደ ፈሀመው፣ እት ሰነት 2020 ሐማማት እንደ በነው እብ ዋጅብ እግል ልትነፍዖ ቱ ፊና ቃርበ። እት መዲነት ከረን ምን 3 እስክ 6 ወሬሕ እብ ምህነት ለደርሰው 200 አወልድ አንሳት ልትረከብ እቶም 271 ሸባባት እት ዮም 11 ማርስ ደሐረው። ለፍዕል ወእብ ደሩስ ለነሰአው መሓደራት ሞሲቀት፣ አወላይ ራድኢት፣ ተጅሚል ጀላል ጭገር ወብዕድ ለከምክም ቱ። መስኡል መሕበር ወጠን ሸባባት ወደረሰ ኤረትርየ እቅሊም ዐንሰበ ሻብ አዛዚ በረኸተአብ ዲበ ለአስመዐ ከሊመት፣ ብቆዕ አምር ምህነት ለቦም መጃግረት ወመፍርየት ሸባባት እግል ረበዮት መሕበር ትሉሉይ ጅህድ ዲብ ወዴ ክምሰል ጸንሐ ሐቆ ለሐበረ፣ ለተእሂል ክፋል ናዩ ክምሰልቱ ሸርሐ። ፊቃዶ 54ይ ሰነት ናይላ እብ ሰንበት ጸላም ለትትአመር እት ዮም 9 ማርስ ሰነት 1975 እብ ንዛም ደርግ እት ረአስ አብርያእ ስካን መዲነት አቁርዳት ለጀረ ፈነ እት መዲነት አቁርዳት ገብአ። ለምን ዮም 7 እስክ ዮም 9 ማርስ ለአተላለ በርናምጅ ፊቃዶ እግለ ጀሬት ጀሪመት መሰባል ሸዕብ ኤረትርየ እግል ሕርየቱ ወሕሽመቱ ለዳፍዐዩ ቃለ ዐውል እበ ለልርኤ በራምጃት ለተለ ዐለ። ሙዲር ፈሬዕ ዓዳት ወርያደት ጋሽ ባርከ ሰይድ እድሪስ ሳልሕ እተ ለአስመዐ ከሊመት፣ ሀደፍ ናይለ በርናምጅ እግል ሕርየት ለትዳፈዕ ዐውል ቃሊ እግል ፈቅደት ወሰጀሎት እተ ክምሰልሁመ ሐዲስ አጅያል ክምሰል ለእምሮ እግል ውድየት ክምሰልቱ ሸርሐ። ሙዲር ምዴርየት አቁርደት አሰይድ ኢሳቅ ጥዑም እብ ጀህቱ፣ ፈነ ሰንበት ጸላም እግለ ቅወት አባይ እት ለትፈናተ ድዋራት ኤረትርየ እት ረአስ እግሩዝ ወእማት ለልትረከቦ እቶም አብርየ ኤረትርይን ለአጅረወ ፈነ እብ ጅምለት ወመሰባል ሸዐብነ ክምሰልቱ እንደ ሸርሐ፣ እግለ ኤረትርየ አርደ እንዲ ኢኮን ሸዐበ ኢለትሐዜናኒ፣ ዐሰ እግል ተአብዴ በሐር እንሽፍ እበ ለልብል እኩይ አፍካር አባይ ለጀረ ጀራይም እግል ፈቅደት፣ ንዳል እግል ሕርየት ወለትዳፈዕ ዐውል እግል ፈቅደት ወናይ ለመጽእ ሄራር እግል ኤተኖት ክምሰል ሰደ አፍሀመ። ዲበ መናሰበት ወዚር አቃሊም እዳረት አሰይድ ወለንኬል አብርሃ፣ ቃእድ ጀብሀት ምውዳቅ ጸሓይ ብርጋዴር ጀነራል ተክሌ ክፍላይ፣ ሓክም አቅሊም ጋሽ ባርካ አሰይድ አብርሃ ጋርዛ ለልትረከቦ እቶም ሰብ ሰልጠት፣ እግል ፊቃዶላ ጀሪመት ለጀሬት እቶም አብርያ ሰንበት ጸላም እት አቅብር ሹሀዳ እለ አምዕል ዕንቦባ ዲብ ከሩ፣ ምነ ጀሪመት አባይ ለነክፈው ህይ ፊቃዶሆም ሓከው። እብ ሕክም ዴሽ አባይ ቀደም 45 ሰነት ዲብ አቁርደት እበ ለአጅረዩ ፈና፣ እብ ጅምለት ሐድ 370 ኤርትርይን አብርየ እበ ለተሸዕልል ገበይ ክምሰል ቀተለው ልትዘከር። ሓይሳም ሙተቅብለትነ፣ አስክ እለ ለትቀደመ አክባር ቀበት ዐድ ቱ ለዐለ፣ አዜ ለዲቡ ንትዐዴ አክባር ካርጅ ቱ። ስዑድያ ዲብ ፈርያታ ሐቆ ለወዴቱ ወሱክ ለትረአ ነቁስ ዐውል ፕትሮል፣ እብ ሰበብ ገሽለት ቫይረስ ኮሮና ዝያድ ክምሰል ነቅሰት ሸርሐ። እተ ሐልፋ ቅሩብ ወክድ እት ዐዳጋታት እድንያ ዐውል ለኢትጻረ ፕትሮል እብ በርሚል ዝያድ 20 ምእታይት እንደ ነቅሳ ክምሰል አስመነ፣ እዳረት ርኢስ ዶናልድ ትራምፕ እብ ሰበብ ቫይረስ ኮሮና ምን ወአስክ አምሪካ ወአውሮጳ ለገብእ ሰፈርያት እግል ልብጠር ሐቆ ለቀረረ ህዬ እብ 6 ምእታይት ክምሰል ነቅሳት ነሸረ። እሊ ልትረአ ለህለ ነቁስ ዲብ ዐዳጋታት እዲነ እት ጅወ 10 ሰነት ምነ ትረአ ኢመስኩበት ለትኬለመ ረብሸት እግል ኢለአትሌ ልትፈረህ ህላ። እብ ደረጀት ዐለም እብ ፕትሮል እት አወላይት ደረጀት ለትትረከብ ስዑድያ፣ ፈርያት ፕትሮል እብ ወሰኮት እግል ለጸንሐ ዐውል ለኢትጻረ ፕትሮል እብ 22 ምእታይት ክምሰል አንቀሰቱ ተቃሪር ለሐብር። ለምስዳር እብ ፍንቲት ለእብ ብዝሐ ፕትሮል ለለአፈርያ ክም ሩስያ ላተን ድወል ድቁብ ደቅብ ህሩስ ዲበን ክምሰል ሀላ ልትሸረሕ። ዕዱ ድወል መፍርየት ወለኤከት ፕትሮል ኦፔክ እት ክምሰልሁመ ሩስያ ፈርያት እብ አንቀሶት ዐውል ፕትሮል እግል ራቀቦት ዲበ ሐልፋ ቅሩብ አምዔላት ለወደያሁ እጅትማዕ እምበል ፍገሪት ክምሰል ትፈንጠረ ለልትዘከር ቱ። ሓይሳም ሙተቅብለትነ መታብዐትኩም ዲብ ነሐምድ፣ ለእግል ዮም እዱልያሙ ለዐልነ አክባር ቀበት ዐድ ወካርጅ ዲብ ልታም ሀላ ወደሐን መዮ።